ܦܣܘܩ ܬܪܝ، ܙܘܥܐ ܚܝܠܐ، حركة والقوة. ܟܠ ܦܢܝ̈ܬܐ ܕܚܕܪ̈ܢܘܟ ܕܚܝܠܐ ܡܥܒܕܢܘܟ ܐܢܬ ܒܟܬܒܐ ܐܓܪܬܐ ܘܣܬܬܐ ܐܠܘܟ ܢܬܝܦܘܬܐ ܐܢܬ ܥܠ ܛܘܠܝܬܘܟ ܥܠ ܐܪܥܐ ܘܚܝܟܐ ܒܝܢ ܨܒܥܬܘܟ ܘܩܢܝܐ ܡܥܕܪܐ ܠܘܟ ܡܢ ܕܒܩܬܐ ܕܩܢܝܐ ܡܥܕܪܐ ܠܘܟ ܢܬܝܦܘܬܐ ܥܠ ܫܚܠܬܐ ܕܒܕܝܘܬܐ ܪܫܐ ܕܩܢܝܐ ܘܣܘܪܗܒܐ ܡܙܝܥܐ ܕܒܝܗ ܩܢܝܐ ܘܬܚܒܐ ܣܘܪܗܒܐ ܟܬܒܬܘܟ ܠܐܬܘܬܐ. ܐܡܪ ܟܠ ܕܘܟܢ̈ܐ ܕܚܕܪ̈ܘܢܘܟ ܐܕܝܐ ܚܝܠܐ ܡܥܒܕ ܐܠܘܟ، ܣܬܬܐ ܠܘܟ ܝܥܢܝ ܬܒܬܐ ܠܘܟ ܢܬܝܦܘܬܐ، جاذبية، ܫܪܚ ܠܗ ܠܐܪܥܐ. حتى ܚܝܟܬܐ، احتكاك، ܒܝܢ ܨܘܒܬܘܟ ܘܩܠܡܐ ܫܒܩܝ ܕܒܩܬ ܠܗ ܩܠܡܐ، ܡܨܝ ܟܬܒܬ ܠܗ، ܡܙܝܥܬ ܠܗ ܒܚܕ ܚܪܟܬ ܠܗ، ܡܨܝ ܟܬܒܬ ܠܗ ܐܬܘܬܐ ܒܚܕ ܣܘܪܗܒܐ. ܐܝܬܠܢ ܚܫܚܬܐ ܚܕܬܐ ܓܘ ܦܣܘܩܐ ܬܪܝ ܒܫܩܠܚ ܠܗ، ܘܝܠܗ ܫܘܦܐ، ܫܘܦܐ ܝܥܢܝ موقع، ܙܘܥܐ ܝܥܢܝ حركة، ܒܝܬ ܟܠܬܐ منطقة استناد، ܙܘܥܐ ܒܚܡܐ ܝܥܢܝ حركة نسبية، ܚܝܠܐ ܝܥܢܝ طاقة، قوة ܝܬܝܐ، ܣܘܪܗܒܐ ܝܥܢܝ سرعة، ܚܝܟܐ ܝܥܢܝ احتكاك، ܣܪܗܒܬܐ تسارع، ܘܢܝܘܬܢ، ܗܪ ܢܝܘܬܢ ܝܠܗ. ܐܝܬܠܢ ܐܬܘܬܐ ܐܚܪܝܬܐ، ܡܠܬܐ ܐܚܪܝܬܐ، ܟܝܠܐ ܝܥܢܝ الوزن. ܡܘܕܥܢܘܬܐ ܡܣܪܗܒܬܐ، معلومة سريعة. ܒܠܓܐ ܕܚܫܒܠܘܟ ܐܢܬ ܒܙܚܦܐ ܥܠ ܓܠܝܕܐ، ܟܕ ܐܢܬ ܒܙܚܦܐ ܥܠܗ، ܐܠܐ ܓܠܝܕܐ ܠܐ ܡܥܕܪܢܢ ܪܒܐ ܥܠ ܙܚܦܐ، ܐܠܐ ܗܘܐ طبقة ܡܢ ܡܝܐ ܥܠܗ، ܡܥܒܕ ܗܘܐ ܫܚܝܢܐ ܚܘܪܙܐ ܓܘ ܨܘܠܐ ܕܙܚܦܐ، ܬܪܨܬܐ ܕطبقة ܕܡܝܐ ܒܪܫ ܓܠܝܕܐ. ܡܒܨܪ ܐܗܐ ܡܝܐ ܡܢ ܚܝܟܐ ܒܝܢ ܨܘܠܐ ܘܓܠܝܕܐ، ܡܦܫܛ ܙܚܦܐ ܥܠ ܡܙܠܐ ܕܬܠܓܐ. ܐܡܪܐ ܐܢܬ ܥܕܢܐ ܕܗܘܬ ܓܒܛܐ ܬܠܓܐ ܚܫܒܬ، ܬܠܓܐ ܡܣܥܕ ܠܘܟ ܓܒܛܐ، ܕܠܐ ܝܠܗ ܗܕܟ. ܐܘ ܒܪܙܠܐ ܕܝܠܗ ܓܘ ܨܘܠܐ ܕܗܘ ܕܝܠܗ ܗܘܐ ܓܒܛܐ ܒܪܫ ܬܠܓܐ، ܫܒܩܝ ܒܪܝ ܚܕ طبقة ܕܡܝܐ ܒܪܫ ܬܠܓܐ، ܟܐ ܦܫܪ ܕܡܨܐ، ܕܠܐ ܗܘܐ ܚܝܠܐ ܕܚܝܟܬܐ ܪܒܐ، ܡܨܐ ܙܥܦ ܪܫ ܬܠܓܐ. ܦܐܬܐ 257. ܟܠܢ ܚܙܝܚ ܐܝ ܡܨܘܨܬܐ ܕܐܟܝ ܗܘܝ ܓܘܓܐ ܓܘ ܒܝܬܐ، ܐܝ ܡܨܘܨܬܐ ܡܣܬܘܢܝܬܐ ܥܠ ܟܪܣܐ ܕܝܗ ܐܝܕܓܐ، ܥܠ ܪܓܠܐ ܕܝܗ ܪܫ ܟܣܐ، ܘܐܩܘܬܐ ܐܝܕܓܐ ܚܕܟܡܐ ܡܣܝܬ̈ܐ ܡܣܥܕܝ ܠܗ، ܡܗܪܝ ܠܗ، ܡܣܥܕܝ ܠܗ ܐܝ ܡܨܘܨܬܐ ܣܠܩܬܐ ܘܫܛܚܐ ܐܦ ܙܩܘܚܝܬܐ ܫܒܩܐ ܕܐܣܩܐ ܒܕܘܟܢ̈ܐ، حتى ܗܘܝܐ ܓܡ. ܐܢܐ ܐܛܢܒܝܠܐ ܚܙܝܬܘܢ بالشارع، ܣܢܝܩܐ ܝܠܗ ܚܕ ܚܝܠܐ ܕܚܝܟܬܐ ܕاحتكاك ܒܝܢ ܬܗܪ ܛܪܕܝܬܐ ܘشارع. ܣܢܝܩܐ 5.14 ܩܝܡܐ ܕܡܟܠܝܬܐ ܕܝܗ، ܕܒܩܬ stop ܕܝܗ، ܦܩܕܢܐ ܕܝܗ ܕܒܩܬ ܠܗ، ܣܢܝܩܐ ܝܘܬ ܐܝܐ ܥܕܢܐ، ܒܣ ܗܠ ܥܕܢܐ ܐܢܬ ܣܢܩܐ ܠܕܐܘܐ ܒܘܫ ܝܪܝܟܬܐ، ܡܬܚܐ ܒܘܫ ܝܪܝܟܬܐ ܡܢ ܕܐܝܐ، ܗܠ ܥܕܢܐ ܕܡܟܠܝܬ ܛܪܕܝܬܐ، ܗܠ ܥܕܢܐ ܕܒܩܬ ܚܝܠܐ ܡܦܩܕܢܐ ܕܒܪܐ ܚܝܠܐ ܚܝܟܬܐ ܒܝܢ ܬܗܪ ܘشارع ܕܡܨܬ ܟܠܬ ܐܘ ܫܘܦܐ. ܒܘܫ ܒܥܝܐ ܠܢ ܥܕܢܐ ܡܢ ܕܐܢܝ، ܐܟܐ ܡܚܙܘܝܐ ܠܢ ܕܗܘ ܣܘܪܓܕܐ ܡܦܠܚܬܐ ܕܐܟܝ ܒܩܛܝܢܐ، ܒܫܥܬܐ، ܒܣܘܪܗܒܐ، ܟܝܠܘܡܬܪ̈ܐ. ܐܟܐ ܥܒܕܐ ܝܠܗ ܒܘܚܡܐ. ܡܙܚ ܒܨܢ ܬܪܫܐ ܩܕܡܝܐ، ܬܚܒܬܐ ܕܨܘܒܐ، ܡܚܙܝܬܐ ܕܨܘܒܐ، ܝܥܢܝ اتجاهات، تحديد اتجاهات. ܐܝܡܢ ܡܗܕܬ ܦܪܨܘܦܐ ܡܛܝܬܐ ܫܘܦܐ ܐܡܪܬ ܠܗ ܐܝܡܢ ܦܬܐ ܠܝܡܝܢܐ ܐܘ ܣܡܠܐ ܐܝܟܐ ܕܪܚܫ، ܟܕ ܬܚܒܬܐ ܕܨܘܒܐ ܝܠܗ ܐܘܪܚܐ ܡܫܡܢܬܐ ܙܘܥܐ ܘܫܘܦܐ. ܡܚܙܬ ܠܗ ܐܘܪܚܐ ܘܫܘܦܐ، ܘܕܗܘ ܐܢܫܐ ܒܬ ܡܚܙܬ ܠܗ ܐܘܪܚܐ ܕܝܗ. ܐܡܪܬ ܠܗ ܕܐܟܝ ܐܙܠ ܕܐܟܝ ܐܝ. ܐܢ ܫܒܒܘܟ ܗܘܝ ܚܕܬܐ ܒܬ ܡܐ ܐܡܪܬ ܠܗ ܐܢ ܐܝܟܐ ܝܠܗ، ܐܝܟܐ ܝܠܗ مدرسة، ܐܝܟܐ ܫܘܩܐ ܒܘܫ ܩܘܪܒܐ. ܡܚܙܬ ܠܗ ܨܘܒܐ ܛܠܝܗܝ. ܓܘ ܕܐܘܐ ܚܘܦܛܐ ܐܝܬܠܢ ܚܕܟܡܐ ܡܠܘܐ̈ܐ ܣܢܝܩܐ ܝܘܚ ܐܠܝܗܝ، ورقة ܒܩܢܝܬ ܪܨܨܐ ܒܓܒܐ ܕܚܕ ܫܘܦܐ ܓܘ مدرسة، ܟܬܒܬ ܠܗ ܓܘ ܕܐܘܐ ورقة ܒܩܢܝܬ ܪܨܨܐ، ܡܚܙܬ ܠܗ ܫܘܦܐ، ܬܚܒܬܐ ܕܨܘܒܐ، ܝܐܙܠ ܝܡܝܢܐ ܠܘ ܣܡܠܐ، ܗܕܟܐ ܐܡܪܝ ܠܗ ܬܚܒܬܐ ܕܨܘܒܐ. ܠܘ ܓܘ ܒܝܬܐ ܡܦܠܚܬ ܠܗ ܐܘ ܚܘܦܛܐ، ܡܚܙܬ ܐܘܪܚܐ ܕܒܝܬ ܡܒܫܠܢܬܐ، ܠܘ غرفة ܕܡܚܐ ܕܝܘܟ ܕܒܒܘܟ، ܗܕܟܐ. ܐܙܚ ܝܠܘܦ ܙܘܥܐ، ܝܥܢܝ حركة. ܦܬܐ 260. ܫܚܠܦܬܐ ܕܫܘܦܢ̈ܐ، ܝܥܢܝ تغير أماكن، موقع ܕܝܘܟ، ܕܘܟܬܐ ܕܝܘܟ. ܕܐܟܝ ܡܗܕܬ ܦܪܨܘܦܐ ܫܘܦܐ ܐܝܬܘܬܘܟ، ܐܪܐ ܝܗܘܬ ܒܬܪ ܡܟܬܒܐ، ܝܥܢܝ مكتب ܝܬܝܐ، ܐܘ ܬܚܘܬ ܫܪܓܐ. ܐܪܐ ܝܗܘܬ ܥܠ ܪܚܩܘܬܐ 2 ܡܬܪ̈ܐ ܣܡܠܐ ܕܪܦܐ ܕܒܝܬ ܐܪܟܐ. ܟܠ ܡܢ ܐܢܝ ܫܘܐܠ̈ܐ ܫܡܗ ܫܘܦܐ، ܬܘܚܒܐ ܐܘ ܕܘܟܬܐ. ܐܡܪܐ ܡܚܙܬ ܫܘܦܐ ܕܝܘܟ ܕܒܝܬܘܟ ܚܕ ܦܪܨܘܦܐ ܐܝܟܐ ܝܠܗ، ܕܐܟܝ، ܩܘܪܒܐ ܕܡܟܬܒܐ ܝܠܗ، ܠܘ ܬܚܘܬ ܚܕ عمود ܝܠܗ، ܪܚܩܝܘܬܐ ܒܝܢܬܝܗܝ ܟܡܐ ܝܠܗ، ܪܚܩܝܘܬܐ ܒܝܢܬܝܗܝ ܟܡܐ ܝܠܗ، ܡܬܪܐ ܝܠܗ، ܪܦܦܐ ܝܠܗ. ܐܢܝ ܟܠܗ ܡܘܕܝ ܝܢܐ؟ ܬܚܘܒܐ، ܫܘܦܐ، ܬܘܚܒܐ. ܕܐܢܝ ܚܕ ܕܘܟܬܐ. ܕܘܟܬܐ ܡܘܕܝ ܝܠܗ؟ ܕܘܟܬܐ ܬܚܘܒܬܐ ܫܘܦܐ ܬܘܚܒܐ. ܬܚܘܒܬܐ ܫܘܦܐ ܬܘܚܒܐ. ܐܢܐ ܟܠܗ ܡܚܙܘܝܐ ܝܠܗ ܕܐܟܝ ܫܘܦܐ، ܕܐܟܝ ܡܥܕܪܬ ܠܗ ܚܒܪܘܟ ܐܬܐ ܟܣܠܘܟ. ܐܝܐ ܐܡܪܝ ܠܗ موقع، ܡܚܙܘܝܐ ܕܘܟܬܐ. ܙܘܥܐ ܡܘܕܝ ܝܠܗ؟ ܐܝܡܢ ܬܒܥ ܠܗ ܚܒܪܘܟ ܨܘܒܘܟ ܟܕ ܙܥܠܗ، ܥܕܢܐ ܡܚܙܐ ܠܘܟ ܐܘܪܚܐ ܛܠܐ ܕܝܗ، ܐܘ ܚܒܪܘܟ ܩܡ ܠܗ ܒܚܪܘܟܐ. ܐܝ حركة ܐܡܪܝ ܠܗ ܙܘܥܐ. ܝܠܗ ܟܠ ܫܘܚܠܦܐ ܓܘ ܫܘܦܐ ܐܘ ܕܘܟܬܐ. ܫܘܚܠܦܐ ܓܘ ܫܘܦܐ ܐܘ ܕܘܟܬܐ. ܫܘܚܠܦܐ، ܐܝ ܕܘܟܬܐ ܕܝܗ ܫܘܚܠܦ ܠܗ، ܒܪܐ ܠܗ ܚܕ حركة. ܐܟܐ ܐܢܐ ܪܗܛܐ، ܝܘܢܐ ܒܪܗܛܐ، ܡܐܝܟܐ ܕܚܕܝܢܐ ܒܪܗܛܐ؟ ܕܐܢܐ ܗܘ ܫܚܠܘܦܐ ܫܘܦܝܗܝ، ܫܘܦܐ ܡܬܘܚܒܐ ܫܘܚܠܦ ܠܗ، ܘܐܢܐ ܥܒܕܐ ܙܘܥܐ. ܐܝܐ ܕܝܠܢ ܐܢܐ ܪܗܛܐ ܗܘܢܐ ܫܚܠܘܦܐ ܕܘܟܬܝܗܝ، ܙܘܥܐ ܕܝܗܝ. ܐܝܬܠܗ ܙܘܥܐ ܬܘܚܒܐ. ܙܘܥܐ ܬܘܚܒܐ ܝܥܢܝ حركة نسبية. ܚܙܚ ܚܕܪܘܢܐ ܐܬܝ ܒܙܥܦܐ ܝܘܬ ܒܠܟܐ ܐܡܪܬ ܠܐ، ܟܕ ܐܢܬ ܠܐ ܝܘܬ ܪܚܫܐ ܪܓܫܐ ܒܫܘܚܠܦܐ ܓܘ ܫܘܦܐ. ܐܢܬ ܒܗܘ ܝܘܬ ܦܘܢܝܐ ܥܠ ܫܘܐܠܐ، ܐܢܬ ܬܠܐ جواب السؤال. ܐܢܬ ܥܕܢܐ ܚܝܪܬ ܚܕܪܘܢܘܟ ܚܙܝܬ ܠܗ ܓܘ ܙܘܥܐ ܕܡܢܕܝܢ̈ܐ ܠܘ ܐܢܬ ܒܙܝܥܬ؟ ܠܐ، ܒܝܗܒܬ ܦܘܢܝܐ حسب ܕܗܘ ܡܢܕܝ ܕܚܙܝܐ ܝܠܗ. ܐܝܡܐ ܐܡܪܝ ܠܗ ܒܝܬ ܬܟܠܬܐ، ܒܝܬ ܬܟܠܬܐ، منطقة استناد ܝܐܡܪܝ ܠܗ، ܠܘ مناطق الاستناد. ܝܥܢܝ ܐܬܝ ܒܝܬ ܕܘܟܬܐ ܕܝܬ ܐܬܝ. ܐܝܢܐ ܝܕܘܥܐ ܐܬܝܪܝܐ، رائد فضاء، ܐܘܠ ܠܘܟ ܚܝܪ موقع. لأنه ܬܡܐ ܝܕܥܬ ܐܪܥܐ ܟܪܚܐ ܚܕܪ ܣܪܢܐ ܕܝܗ ܚܕܪ ܫܡܫܐ، لأنه ܙܒܪܐ ܚܕܪ ܓܢܗ ܕܝܗ ܚܕܪ ܫܡܫܐ، ܐܘ ܚܙܐ ܠܗ ܡܓܝܪܐ موقع ܕܝܟ ܡܢ ܐܬܝ ܥܒܕܬ موقع ܕܓܢܟ، لأنه ܐܚܢܢ ܠܐ ܪܓܫܚ ܒܣܘܪܗܒܐ ܕܦܬܠܬܐ ܕܐܪܥܐ ܚܕܪ ܣܪܢܐ ܘܚܕܪ ܫܡܫܐ. ܐܝܬܠܗ ܙܘܥܐ ܦܚܡܝܐ، ܝܥܢܝ حركة نسبية. حركة نسبية. ܐܘ ܦܩܘܕܐ ܐܬܝܪܝܐ ܡܘ ܐܡܪܝ؟ ܚܙܐ ܐܪܥܐ ܒܙܒܪܐ، ܠܐ؟ ܒܝܬ ܬܟܠܬܐ ܬܘܚܒܐ ܩܪܝ ܙܘܥܐ ܦܚܡܝܐ. ܐܝܡܢ ܝܬܒܬ ܥܠ ܫܘܦܘܟ، ܠܐ ܝܘܬ ܡܨܥܪ ܦܘܬ ܩܘܒܐ ܣܕܪܘܟ، ܐܠܐ ܗܘܐ ܙܘܥܐ ܒܣܘܪܗܒܐ ܪܒܐ ܦܘܬ ܦܩܘܕܐ ܐܬܝܪܝܐ. ܐܬܝ ܗܘܠܘܟ ܒܨܦܘܟ ܘܪܓܫܬ، ܠܐ ܪܓܫܬ ܟܘ حركة، ܠܐ ܒܝܗ ܟܘ حركة. ܐܝܢܐ رائد فضاء، ܦܪܨܘܦܐ ܐܬܝܪܐ، ܕܐܟܝ ܝܠܗ ܦܩܘܕܐ ܐܬܝܪܝܐ؟ ܘܠܐ ܒܪܥܫܐ ܐܕܓܐ ܦܘܚܐ ܚܪܘܟܐ ܐܩܠܐ ܓܘ ܨܘܠܝܗܝ، ܐܝ ܐܡܪܝ ܠܗ ܦܚܡܘܬܐ، ܙܘܥܐ ܦܚܡܝܐ. ܐܟܐ ܥܕܢܐ ܝܬܒܚ ܐܚܢܝ ܫܦܣܟܠ ܠܘ ܓܘ ܛܢܒܠ ܚܙܚ ܟܘܝܬܐ ܝܢ ܦܢܓܪܐ، إنه ܛܢܒܠ̈ܐ، ܡܬܘܢ̈ܐ، ܓܙܪ̈ܐ، ܟܠ ܡܢܕܝܢ̈ܐ. ܒܘܢܐ ܒܓܘܓܐ، ܐܝ ܠܐ ܝܠܗ ܒܓܘܓܐ، ܐܚܢܝ ܝܘܚ ܒܓܘܓܐ، ܡܢ ܗܕܟ ܝܘܚ ܪܓܫܐ، ܙܘܥܐ ܕܡܢܕܝܢ̈ܐ ܠܐ ܝܠܗ ܙܘܥܐ ܣܘܪܗܒܐ ܡܘܕܝ ܝܠܗ؟ سرعة. ܐܕܝܐ ܐܬܝ ܫܡܥ ܠܘܟ ܚܘܠܐ ܒܐܡܪܐ ܡܕܪܣܝ ܪܚܩܐ ܝܠܗ ܡܢ ܒܝܬܐ 5 دقيقة ܒܐܛܢܒܠ ܠܐ ܒܝܣܝܟܠ. ܐܚܪܢܐ ܗܘܠܗ ܒܐܡܪܐ ܐܢܐ ܪܚܩܐ ܝܠܗ ܡܕܪܣܝ ܡܢ ܒܝܬܝ 5 دقيقة سفينة فضاء، ܪܕܘܝܐ ܐܬܝܪܝܐ. ܝܥܢܝ ܐܢܝ ܡܫܪܝ ܪܚܩܐ ܒܝܬܐ ܕܝܗ ܡܢ ܡܕܪܣܐ، ܐܘ ܕܝܠܗ ܒܐܡܪܐ ܒܝܬܝ ܒܪܚܩܐ ܝܠܗ ܒܝܢ ܪܘܨܐ، ܡܐܟ ܪܘܨܐ ܐܬܝܪܝܐ ܡܢ ܫܡܝܐ ܠܐܪܥܐ. ܗܕܟ ܕܗܘܐ ܕܝܫ ܪܒܐ ܣܘܪܗܒܐ ܕܝܗ ܣܢܝܩܐ ܣܘܪܗܒܐ، ܡܢ ܕܗܘ ܝܠܘܦܐ ܡܛܐ ܡܕܬ ܚܕܟܡܐ ܕܪܐ 5 دقيقة. ܣܘܪܗܒܐ ܡܘܕܝ ܝܠܗ؟ ܝܠܗ ܚܕ ܡܢ ܐܘܪ̈ܚܬܐ ܡܫܡܗܬܐ ܕܙܘܥܐ ܚܕ ܓܘܫܡܐ. ܣܘܪܗܒܐ ܝܠܗ ܡܘܫܚܐ ܫܚܠܦܬܐ ܕܫܘܦܐ ܕܓܘܫܡܐ ܬܚܬ ܡܠܛܝܘܬܐ ܕܙܒܢܐ. ܡܘܕܝ ܝܠܗ ܣܘܪܗܒܐ؟ ܐܘܪܚܐ ܕܫܡܗܬܐ ܕܙܘܥܐ ܚܕ ܓܘܫܡܐ. ܙܘܥܐ ܕܚܕ ܓܘܫܡܐ ܕܚܪܟ ܐܡܪܝ ܠܗ ܣܘܪܗܒܐ. ܐܟܐ ܙܐ ܐܢܐ ܝܠܘܦ̈ܐ ܫܘܪܐ ܝܢܐ ܡܚܙܘܝܐ ܕܐܟܝ ܝܠܗ ܣܘܪܗܒܐ ܡܫܚܠܘܦܐ ܕܘܟܬܝܗܝ. ܪܫ ܬܪܝ، ܙܘܓܐ ܕܚܝܠܐ ܡܠܚܡܐ ܥܠ ܓܘܫܡܐ. ܙܘܓܐ ܕܚܝܠܐ ܡܘܬܠܚܐ ܥܠ ܓܘܫܡܐ، أزواج قوى مطابقة على الأجسام. ܐܡܝܪܢ، ܐܝܡܢ ܕܙܥܦܐ ܕܪܚܬܐ ܐܘ ܡܪܟܒܬܐ ܓܘ ܫܘܚܐ ܚܫܒܬ ܕܝܠܗ ܒܙܝܥܐ، ܐܠܐ ܡܢܐ ܕܓܕܫ ܐܢ ܓܕܫ ܠܗ ܬܪܝ ܦܪ̈ܨܘܦܐ ܡܪܟܒܬܐ ܓܘ ܬܪܝ ܨܘܒ̈ܐ ܡܫܚܕ. ܡܐ ܓܕܫ ܐܢ ܓܪܫ ܠܗ ܓܘ ܨܘܒܝܬܐ ܓܘ ܐܗܐ ܚܦܛܐ ܒܬ ܚܛܛܬ ܒܘܨܝܐ ܫܪܝܬ ܝܠ ܕܐܟܝ ܥܒܕ ܓܪܫܐ ܓܘ ܬܪܝ ܨܘܒ̈ܐ ܡܫܚܠܦ̈ܐ ܘܡܙܝܥܬܐ ܪܕܝܬܐ ܕܛܥܠܬܐ. ܐܝܟ ܡܘܕܝ ܒܐܡܪܐ؟ ܥܕܢܐ ܕܙܥܦܐ ܕܐܛܢܒܠ ܠܐ ܕܪܓܐ ܓܘ ܫܘܩܐ ܚܫܒܬ ܠܐ ܝܠܗ ܚܪܘܟܐ، ܐܠܐ ܡܐ ܓܕܫܬ ܓܪܫ ܠܗ ܒܝܢ ܬܪܝ ܦܪ̈ܨܘܦܐ ܡܪܟܒܐ ܓܘ ܬܪܝ ܨܘܒ̈ܐ ܡܫܚܠܦ̈ܐ. ܝܥܢܝ ܚܙܐ ܠܘܟ ܬܪܝ ܐܢܫ̈ܐ ܬܪܝ ܨܘܒ̈ܐ ܡܫܚܠܦ̈ܐ، ܚܫܐ ܚܕ ܕܘܟܐ، ܓܪܫܐ ܐܚܪܢܐ، ܚܙܘܬܘܢ. ܚܝܠܐ ܕܝܗ ܡܘܠܚܡܐ ܠܕܐܘܐ ܓܘܫܡܐ. ܡܘܕܝ ܡܠܘܐܐ ܝܘܚ ܣܢܝܩܐ؟ ܡܚܙܝܬܐ ܢܛܪܢܬܐ، ܪܕܝܬܐ ܕܛܥܠܬܐ، ܬܪܝ ܓܬ̈ܐ ܝܪ̈ܝܟܐ ܟܠ ܡܢܝܗܝ 1 ܡܬܪܐ، ܘܬܪܝ ܡܙܥܝܬ̈ܐ ܣܦܪܢܓܝܐ، spring، ܡܣܛܪܬܐ، ܣܡܒܪܓܝܐ، ܝܥܢܝ spring. ܡܐ ܒܥܒܕܝ ܝܠܘܦ̈ܐ؟ ܐܣܪܝ ܠܗ ܪܕܝܬܐ ܟܠ ܚܕ ܡܚܒܠܐ ܘܓܪܫܝ ܠܗ ܟܠ ܚܕ ܡܚܕ ܫܘܦܐ، ܟܠ ܚܕ ܩܐ ܓܢܗ. ܪܕܝܬܐ ܠܐ ܐܙܠܐ ܠܐ ܩܐ ܝܡܢܐ ܠܐ ܩܐ ܣܡܠܐ، ܐܠܐ ܒܐܬܝ ܓܪܫܐ ܒܚܝܠܐ ܚܕ ܨܘܒܐ. ܝܠܗ ܒܚܝܠܐ ܓܪܫܐ ܘܙܥܦܐ. ܟܠ ܚܕ ܡܢܕܝ ܓܘ ܚܝܘܬܢ ܝܠܗ ܒܓܪܫܐ ܙܥܦܐ. ܦܬܚܬܐ ܕܬܪܥܐ ܝܠܗ ܓܪܫܐ، ܟܡܬܐ ܕܬܪܥܐ ܙܥܦܐ. حتى ܟܬܒܬܐ، ܣܥܦܚ ܠܗ ܘܪܩܐ، ܓܪܫܚ ܠܗ، ܡܕܘܠܬܐ ܕܓܘܬܐ، ܡܪܦܬ ܠܗ ܓܘܬܐ، ܐܝ ܙܥܦܐ ܝܠܗ، ܓܪܫܬ ܠܗ، ܕܐܟܝ ܐܪܩܐ ܕܒܗܪܐ ܓܪܫܬ ܠܗ. ܟܠ ܚܕ ܡܢܕܝ ܣܢܝܩܐ ܝܠܗ ܠܡܘ؟ ܚܝܠܐ. ܚܝܠܐ ܡܘܕܝ ܝܠܗ؟ ܝܠܗ ܚܝܠܐ ܙܥܦܐ ܘܓܪܫܐ. ܙܥܦܐ، ܓܪܫܐ. ܐܝ ܒܪܬܐ ܓܪܫܐ ܩܫܬܐ، ܣܝܬܘܢ ܪܦܠܐ ܣܢܝܩܬܐ ܝܠܗ ܠܚܝܠܐ، ܡܛܠܒ ܫܘܦܐ ܕܝܗ ܐܗܐ سهم. ܐܝܬܠܢ ܫܘܪܝܐ ܕܙܘܥܐ، ܫܘܪܝܐ ܕܙܘܥܐ. ܒܠܟܐ ܕܗܘܝ ܣܓܝ ܡܢܕܝܢ̈ܐ ܚܕܪ̈ܘܢܐ ܣܬܝܬܐ ܐܘ ܠܐ ܡܣܝܥܢ̈ܐ، ܟܬܒܐ ܥܠ ܛܘܠܝܬܐ ܠܐ ܡܙܝܥܢܐ، ܗܕܟ ܨܘܪܬܐ ܬܠܝܬܐ ܠܓܘܕܐ ܦܝܫܝ ܓܘܫܡܐ ܫܠܝܐ ܓܘ ܫܘܦܐ ܐܠܐ ܫܒܩܐ ܚܝܠܐ ܡܫܪܝ ܒܙܘܥܐ. ܐܝܡܢ ܗܘܐ ܓܘܫܡܐ ܡܙܝܥܢܐ ܟܕ ܐܢܬ ܝܕܥܬ ܕܚܝܠܐ ܩܡ ܙܝܥ ܠܗ. ܟܠ ܚܕ ܓܘܫܡܐ تقريبا ܠܐ ܝܢܐ متحركين. ܐܢ ܗܘܐ ܪܚܠܐ، ܐܢ ܗܘܐ ܒܝܬܐ، ܐܢ ܗܘܐ ܫܟܠܐ ܠܓܘܕܐ، ܐܢܝ ܠܐ ܡܙܝܥܢ̈ܐ. ܕܐܟܝ ܙܝܥܝ؟ ܡܠܐ ܒܪܚ ܚܕ ܚܝܠܐ ܩܕ ܡܙܝܥܝ ܐܢܝ ܡܢܕܝܢ̈ܐ. ܘܬܟܠܐ ܡܥܒܕܢܘܬܐ ܕܚܝܠܐ ܓܘ ܓܘܫܡܐ ܥܠ كتلة ܕܗܘܐ ܕܓܘܫܡܐ. ܟܠܝܬܐ ܝܠܗ ܙܐ حجم ܕܗܘ جسم. ܕܐܟܝ ܡܨܚ ܙܝܥܚ ܠܗ؟ ܕܝܠܗ ܪܒܐ ܠܐ بسيط ܒܙܝܥܐ، ܕܝܠܗ ܩܠܘܠܐ ܪܒܐ ܒܙܝܥܐ. ܐܝ ܡܘܕܝ ܝܠܗ؟ ܟܠܬܐ ܡܘܕܥܢܘܬܐ ܕܚܝܠܐ ܓܘ ܓܘܫܡܐ، ܬܟܠܐ ܕܗܘܐ ܓܘܫܡܐ. ܐܝܬܠܢ ܠܐܟܐ ܕܡ ܒܕ ܓܘܫܡܐ ܒܙܝܥܐ، ܚܕ ܙܘܥܐ، ܚܙܬ ܒܫܛܐ ܝܠܗ ܙܥܦܬܐ ܕܝܗ ܗܕܝ ܗܕܝ. ܐܝ ܡܘܕܝ ܝܠܗ ܒܪܝܐ؟ ܒܝܢ ܥܪܒܢܐ ܘܐܪܥܐ ܐܝܢܐ ܚܕ ܚܝܠܐ ܕܚܝܩܬܐ، ܫܒܩ ܚܝܟܝ ܚܕ ܓܦܛܝ ܘܕܠܐ ܢܦܠܝ، ܐܡܪܝ ܠܗ ܚܝܟܐ. ܝܠܗ ܚܝܠܐ ܓܙܡܐ ܓܘܫܡܐ ܕܒܝܫܐ ܒܝܢ ܡܣܚܒܬܐ ܒܫܝܛܘܬܐ ܒܪܫ ܚܕܕܐ. ܫܒܩ ܓܦܛܝ ܡܢܕܝܢ̈ܐ ܒܪܫ ܚܕܕܐ ܒܐܘܪܚܐ ܕܚܝܩܬܐ. ܝܠܗ ܚܝܠܐ ܓܙܡܐ ܓܘܫܡܐ ܕܒܝܫܐ ܡܣܚܒܐ ܒܫܝܛܘܬܐ ܒܪܫ ܚܕܕܐ. ܫܒܩ ܓܦܛܝ ܪܫ ܚܕܕܐ. ܚܝܠܐ ܕܚܝܩܬܐ.